ܟܡܐ ܟܡܠܝܢܐ ܥܡܝܟܘ ܚܙܘ̈ܐ ܡܝܩܪ̈ܐ ܕܘܦܪܣ ܚܙܘܝܕܢ ܕܣܘܒܪܐ TV ܒܦܘ ܣܘܩܝܕܢ، ܘܒܘ ܙܒܢܢܐ ܕܐܬܝ ܐܥܠܢ ܒܘ ܙܒܢܐ ܕܩܪܒܐ ܘܕܙܠܙܠܐ، ܘܐܘܙܝܐ ܥܕ ܗܘܝ ܒܠܐ ܒܝܕܢ ܢܫ̈ܐ، ܐܕܝܘܡ ܟܬܘܐ ܥܡܢ ܡܥܠܝܘܬܗ ܡܪܝ ܦܝܠܘܟܣܝܢܘܣ ܨܠܝܒܐ ܐܘܙܡܢ، ܡܝܛܪܘܦܘܠܝܛܐ ܕܡܪܕܝܢ ܘܕܐܘܡܝܕ، ܕܡܓܓܠܝܢܐ ܒܐܬܘܬ̈ܐ ܕܩܪܠܗ ܐܥܠܢ، ܐܝܕܪ ܒܡܪܢ ܝܫܘܥ ܡܫܝܚܐ ܡܐ ܐܬܘܬܢܝ، ܐܒܥ ܡܚܘܝܠܢ إنه ܐܘ ܡܕܐ ܕܟܘܐ ܒܚܝܕܢ ܗܝܐ يمكن ܟܐ ܣܡܚ ܐܒܐ، ܐܠܐ ܟܘܐ ܟܠ ܡܕܐ ܢܣܝܘܢܐ ܟܕ ܕܥܝܢܐ ܥܠ ܐܘ ܡܡܠܢܐ ܙܕ ܥܡ سيدنا ܡܪܝ ܦܝܠܘܟܣܝܢܘܣ ܨܠܝܒܐ ܐܘܙܡܢ. ܒܪܟ ܡܪܝ سيدنا ܘܒܫܝܢܐ ܘܒܫܠܡܐ ܐܒܘܟ ܐܕܝܘܡ ܥܠ ܐܘ ܦܪܣ ܚܙܘܝܕܢ ܕܣܘܒܪܐ TV. ܐܠܢ ܒܪܟ ܒܫܝܢܐ ܘܒܫܠܡܐ، ܫܠܡܐ ܡܝ ܕܝܪܐ ܕܟܘܪܟܒܐ ܕܡܪܝ ܚܢܢܝܐ، ܡܝ ܡܪܥܝܬܐ ܕܡܪܕܘ ܘܐܘܡܝܕ، ܠܟܠ ܐܫ ܫܡܘܥ̈ܐ ܕܟܐ ܫܡܥܝ ܐܝ ܬܚܪܙܬܬܐ. ܘܩܡܝܬܐ ܡܩܡ ܕܡܫܪܝܢܐ، ܟܘܒܥܢܐ ܕܡܩܕܡܢܐ ܒܘܝܘܝܐ ܪܝܫܐ ܒܣܝܡܐ ܠܬܪܬܝ ܡܠܟܘܬܐ، ܐܝ ܡܠܟܘܬܐ ܕܬܘܪܟܝܐ ܘܕܣܘܪܝܐ، ܕܗܘܝ ܡܝܬܐ ܥܡ ܟܠ ܚܒܘܢ ܓܠܒܐ ܒܘ زلزال، ܒܘ ܙܘܥܐ، ܒܘ ܢܘܕܐ ܕܗܘܝ ܒܝܪܥܐ. ܘܓܠܒܐ ܟܐܝܒܐ ܗܘܝ، ܟܒܥܝܢܐ ܪܝܫܐ ܒܣܝܡܐ ܠܬܪܬܝ ܡܠܟܘܬܐ، ܘܟܒܥܝܢܐ الحمد لله على السلامة ܥܠ ܐܢܝ ܕܚܠܝܨܝ ܡܘ زلزال، وإن شاء الله ܟܒܥܝܢܐ ܚܝ̈ܐ ܒܣܝܡ̈ܐ ܘܒܚܝܠܐ ܕܐܠܗܐ ܫܝܢܐ ܘܫܠܡܐ ܒܬܪܬܝ ܡܠܟܘܬܐ ܒܬܘܪܟܝܐ ܘܒܣܘܪܝܐ، وإن شاء الله بأقرب ܙܒܢܐ ܐܫ ܫܘܚܢܐ ܢܩܚܪܝܬܐ ܐܒܪܝܢܐ ܥܡ ܚܕܕܐ، ܕܣܓܠܡܝܢܢ، ܕܡܢܝܚܝܢܢ ܥܡ ܚܕܕܐ ܒܥܘܕܪܢܐ، باتفاق وتحت الرحمة ܕܐܠܗܐ. ܐܝܢ ܒܫܪܪܐ ܐܒܘܢܐ، سيدنا، ܬܘܕܝ ܐܠܘܟ ܣܬܐ، ܐܚܢܢ ܣܬܐ ܟܛܠܒܝܢܐ ܚܝܠܐ ܘܚܘܠܡܢܐ ܘܬܘܐ ܟܠܢܐ ܩܐ ܫܝܢܐ ܒܒܪܝܬܐ ܟܠܗ. سيدنا، ܡܩܡ ܕܡܫܪܝܢܐ ܒܘ ܡܡܠܝܕܢ، ܟܝܒܢ ܫܡܥܝܢܐ ܡܢܘܟ ܩܪܝܬܐ ܡܘ ܡܓܠܝܢ ܕܡܬܝ ܐܨܚܚܐ ܕ24، ܡܝ ܐܬܘܬܐ ܕ3 ܠ35. ܝܐ ܒܫܝܢܐ. ܬܘܕܝ. ܟܩܪܝܢܐ ܐܘ ܡܓܠܝܘܢ، ܩܡܝܬܐ ܟܬܠܢ ܐܘ ܫܘܪܝܐ ܕܫܘܠܡܐ ܕܥܠܡܐ. ܟܐܡܪ ܐܝܢܐ ܩܕ ܝܬܒ ܝܫܘܥ ܥܠ ܐܘ ܛܘܪܐ ܕܙܝܬܘܢ̈ܐ، ܩܕܡ ܐ ܬܠܡܝܕܝܕܗ ܘ100 ܒܝܢܠܗ ܘܐܠܗ ܠܡܫܝܚܐ: ܡܪܠܢ ܐܝܡܐ ܗܢܝ ܟܕ ܗܘܢ ܘܡܢܝܐ ܐܝ علامة ܕܝ ܡܬܝܬܝܕܘܟ ܘܕܘ ܫܘܠܡܐ ܕܝ نهاية ܕܘ ܥܠܡܐ. ܡܕܥܪ ܠܗ ܝܫܘܥ ܘܡܪܠܢ ܠܗ: ܗܘܝܐ ܒܕܩܐ، ܢܫܐ ܠܐ ܡܛܥܠܟܘ. ܥܠ ܕܓܠܒܐ ܟܕ ܐܬܢ ܒܐܫܡܝ ܘܟܕ ܐܡܝ ܕܐܢܐ ܢܐ ܡܫܝܚܐ، ܘܓܠܒܐ ܟܕ ܛܥܢ. ܟܕ ܡܫܡܥ ܩܝܪܨܐ ܘܫܡܘܥܐ ܕܩܪܒܐ ܕܚܪܒܬ، ܚܙܘ ܠܐ ܡܫܘܫܝܬܘ. ܥܠ ܕܟܠܗ ܗܢܝ لابد ܕܗܘܢ، ܐܠܐ ܠܐ ܬܝܐ ܫܘܠܡܐ. ܟܕ ܩܘܝܡ ܥܡܐ ܥܠ ܥܡܐ ܘܡܠܟܘܬܐ ܥܠ ܡܠܟܘܬܐ، ܘܟܕ ܗܘܐ ܟܦܢܐ ܘܡܘܬܢܐ ܘܙܘܥܐ، يعني زلزالات، ܕܘܟܬܐ ܕܘܟܬܐ، ܘܗܢܝ ܟܠܗ ܐܘ ܪܝܫܐ ܕܚܒܠܐ ܕܟܐܒܐ ܢܐ. ܘܒܬܪ ܟܕ ܡܣܠܡܢܟܘ ܠܐܘܠܨܢܐ، ܠܐܘܠܨܢܐ، ܘܟܕ ܩܛܠܢܟܘ، ܘܟܕ ܗܘܝܬܘ ܒܓܝܕܐ ܡܝ ܟܠܗ ܐ ܥܡܐ ܥܠ ܦܬܐ ܕܐܫܡܝ. ܘܒܬܪ ܟܕ ܡܫܟܝ، ܟܕ ܡܦܠܘܓܝ ܓܠܒܐ، ܘܟܕ ܒܓܕܝ ܚܠܘܚܐ، ܘܟܕ ܡܣܠܡܝ ܚܠܘܚܐ، ܘܓܠܒܐ ܣܓܝܐ ܢܒܝܐ ܕܓܠܐ ܟܕ ܩܝܡܝ، ܘܟܕ ܡܛܥܢ ܠܣܓܝܐ ܠܓܠܒܐ. ܘܥܠ ܦܬܐ ܕܝ ܣܓܝܘܬ، ܕܝ ܟܬܪܝܐ، ܕܘ ܥܘܠܐ، ܕܘ ظلم، ܟܕ ܩܝܪܐ ܐܝ ܚܘܒܐ ܕܓܠܒܐ. ܘܡܢ ܕܡܣܝܒܪ ܗܘܠ ܐܝ ܚܪܝܬܐ ܗܝܐ ܟܕ ܚܠܨ. ܘܟܕ ܒܟܪܙܐ ܐܝ ܣܒܪܬܬܐ، ܐܝ ܒܫܪܬܐ ܕܝ ܡܠܟܘܬܐ ܒܟܠܗ ܐܘ ܥܠܡܐ، ܠܝ ܣܗܕܘܬܐ ܕܟܠܗ ܐ ܥܡܐ، ܘܒܬܪ ܟܕ ܐܬܐ ܐܘ ܫܘܠܡܐ. ܡܕ ܚܙܠܟܘ ܣܬܐ ܐܝ ܐܘܬܐ ܛܢܦܬܐ، نجس، ܕܝ ܒܪܝܐ، ܕܡܝܪܗ ܒܕܢܝܐܝܠ ܐܘ ܢܒܝܐ: ܩܝܡܐ ܒܕܘܟܬܐ ܩܕܝܫܬܐ ܘܗܘ ܕܟܐ ܩܪܐ ܟܦܗܡ. ܒܬܪ ܗܢܝ ܕܟܬܢܐ ܒܝܗܘܕ، ܟܕ ܥܪܩܝ ܟܕ ܡܗܙܡܝ ܠܘ ܛܘܪܐ. ܘܗܘ ܕܟܬܝܐ ܒܝ ܓܪܐ ܠܐ ܓܢܚܬ ܕܫܩܠ ܐܘ ܡܝܕܐ ܕܟܝܬ ܝܘܒܘ ܒܝܬܝܠܗ. ܘܗܘ ܕܟܝܬ ܝܘܒܝ ܚܩܠܘ ܒܝܪܥܘ ܠܐ ܟܕܘܥܪ ܠܒܬܪܗ ܕܡܘܝܬ ܘܠܒܘܫܝܠܗ. ܘܝܘ ܘܘܝܠܗ ܠܒܛܢܘܬܐ ܘܠܐܢܝ ܕܟܘܡܢܩܝ ܒܝܘܡܘܬܢܗ. ܐܠܐ ܡܨܠܝܘ ܕܠܐ ܗܘܐ ܐܘ ܬܗܙܝܡܬܟܘ، ܐܘ ܥܪܘܩܝܬܟܘ ܒܘ ܣܬܘܐ ܘܠܐ ܒܝܫܩܬܐ. ܥܠ ܕܟܕܘܝܐ ܐܘܠܨܢܐ ܪܒܐ، ܗܢܘ ܕܠܘܝ ܚܘܬܐ ܡܝ ܒܕܐܝܐ ܕܘ ܥܠܡܐ ܘܗܠ ܠܘܥܕܐ ܘܠܐ ܟܘܝܐ ܚܘܬܐ. ܘܐܝܕܐ ܕܠܐ ܟܘܪܢ ܗܘܐ ܐܝ ܝܘܡܘܬܢܟ، ܠܐ ܟܚܘܝܐ ܗܘܐ ܟܠ ܒܣܪ، ܟܠ ܓܘܫܡܐ. ܐܠܐ ܠܓܢ ܐܡ ܢܩܝܣܬܐ ܓܕ ܟܘܪܢ ܐܝ ܝܘܡܘܬܢܟ. ܒܬܪ ܐܝܕܐ ܢܫܐ ܕܐܘܡܪܟܘ ܟܠܗ ܗܪܟܐ ܝܘ ܡܫܝܚܐ، ܐܘ ܗܪܟܐ ܠܐ ܡܗܝܡܢܝܬܘ. ܥܠ ܕܟܩܘܝܐ ܡܫܝܚܐ ܕܓܘܠܐ ܘܢܒܝܐ ܕܟܕܒܘܬܐ، ܘܟܕܒܢ ܐܬܘܬܐ ܬܕܡܪܘܬܐ ܪܒܐ، ܠܓܢ ܕܡܛܥܢ ܐܝܕܐ ܡܘܡܟܢ ܝܘ ܠܡ ܢܩܝܣܬܐ، ܘܟܠܗ ܩܕܡ ܠܝ ܡܪܠܢܟܘ. ܘܐܝܕܐ ܕܡܢܟܘ ܟܠܗ ܒܝ ܒܪܝܐ ܒܘ ܚܘܪܒܘܝܐ، ܠܐ ܢܦܩܝܬܘ. ܐܘ ܟܠܗ ܒܘ ܒܝܬܘܝܐ، ܠܐ ܡܗܝܡܢܝܬܘ. ܒܘܬ ܐܝ ܕܪܒܐ ܐܘ ܒܪܩܐ ܟܢܦܩ ܡܘ ܡܕܢܚܐ، ܡܘ مشرق، ܘܟܡܚܙܐ ܗܠ ܠܘ ܡܥܪܒܐ، ܗܘܟܐ ܟܕܘܝܐ ܐܝ ܡܝܬܝܬܐ ܕܘܒܪܐ ܕܘ ܢܫܐ. ܐܝܟܐ ܕܟܝܬ ܝܘ ܐܘ ܦܓܪܐ، ܬܡܐ ܓܕ ܡܬܟܢܫܝ ܓܠܝܡܝ ܐܢ ܢܫܪ̈ܐ، الطيرة. ܘܡܚܕܐ ܒܬܪ ܡܘ ܐܘܠܨܢܐ ܕܝܘܡܘܬܐ، ܕܝܘܡܘܬܢܟ، ܐܝ ܫܡܫܐ ܓܕ ܚܫܟܐ، ܠܐ ܟܘܒܘ ܒܗܪܝܕܐ، ܐܘ ܣܗܪܐ ܠܐ ܟܡܚܘܐ ܐܘ ܢܘܗܪܝܕܐ، ܐܟܟܒ̈ܐ ܟܢܦܠܝ ܡܝ ܫܡܝܐ، ܘܐܚܝܠ̈ܐ ܕܫܡܝܐ ܓܕ ܡܝܚܪܟܝ، ܘܒܬܪ ܓܕ ܡܚܙܐ ܐܘ ܢܝܫܐ ܕܘܒܪܐ ܕܘ ܢܫܐ ܒܝ ܫܡܝܐ. ܘܒܬܪ ܓܕ ܒܘܟܢ ܒܬܢܚܬܐ، ܬܢܚܘܬܐ ܟܠܗ ܐܫܪܒܘܬܐ ܕܝܪܥܐ. ܘܓܕ ܚܘܙܢ ܐܘ ܘܒܪܐ ܕܘ ܢܫܐ ܕܟܘܬܐ ܥܠ ܐܥܝܡ̈ܐ ܕܫܡܝܐ، ܥܡ ܚܝܠܐ ܘܫܘܒܚܐ ܣܓܝܐ. ܘܓܕ ܡܫܕܪ ܐܡ ܡܠܐܟܝܕܐ ܥܡ ܫܝܦܘܪܐ، ܥܡ ܒܘܪܙܢ ܪܒܐ، ܘܓܕ ܡܠܝܡܝ ܐܡ ܢܩܝܝܕܐ ܡܢ ܐܪܒܥ ܪܘܚ̈ܐ، ܡܘ ܪܫܐ ܕܫܡܝܐ ܗܠ ܪܫܐ ܚܪܢܐ ܕܫܡܝܐ. ܘܡܝ ܬܐܢܐ، ܡܘ ܐܝܠܢܐ ܕܝ ܬܐܢܐ ܐܝܠܦܘ ܐܝ ܦܝܠܝܬܐ، ܐܝܡܢ ܐܘ ܣܘܟܠܐ ܐܘ ܐܘ ܡܬܠܐ. ܕܡܚܕܐ ܕܪܚܠ ܕܟܘ ܐܣܘܟܝܕܐ ܟܘ ܪܘܟܟܝ ܘܟܘܒܘ ܛܪ̈ܦܐ، ܟܘܕ ܥܝܬܐ ܕܡܛܝ ܐܘ ܩܝܛܐ. ܗܘܟܐ ܣܬܐ ܗܬܘ ܣܬܐ، ܡܕ ܚܙܠܟܘ ܗܢܝ ܟܠܗ، ܐܝܕܥܘ ܕܡܛܝܐ ܐܝ ܚܪܝܬܐ ܠܘ ܬܪܥܐ. ܐܡܝܢ، ܟܘܡܪܢܠܟܘܢ، ܠܐ ܟܥܒܪܐ ܐܝ ܫܪܒܬܬܐ ܐܘ ܕܘܪܢܐ، ܗܠ ܕܗܢܝ ܟܠܗ ܕܗܘܢ، ܐܝ ܫܡܝܐ ܘܐܝ ܝܪܥܐ ܓܕ ܥܒܪܝ، ܘܐܡ ܡܠܝܕܝ ܠܐ ܟܥܒܪܝ. ܗܢܘ ܝܘ ܐܘ ܡܝܕܐ ܕܡܪܠܗ ܡܫܝܚܐ ܡܠܝܠܢ ܒܘ ܟܬܒܐ ܩܕܝܫܐ حسب ܕܡܬܝ ܐܘ ܫܠܝܚܐ. ܐܡܝܢ، ܬܘܕܝ ܣܓܝ ܐܠܘܟ سيدنا. سيدنا، ܒܩܡܝܬܐ ܕܡܫܪܝܢܐ، ܟܝܒܘܟ ܐܡܬܠܢ ܡܢ ܗܘܐ ܐܝ ܐܓܪܬܐ ܕܐܒܥܐ ܡܡܛܝܠܗ ܡܪܢ ܝܫܘܥ ܡܫܝܚܐ ܡܐ ܐܬܘܬܐ ܕܩܪܠܘܟ. طبعا ܐܘ ܟܬܒܐ ܩܕܝܫܐ ܡܕ ܟܘ ܩܪܝܢܐ ܠܗ، ܠܐ ܟܘ ܩܪܝܢܐ ܠܗ بس ܚܘܕ حرف. ܐܠܐ ܟܘ ܩܪܝܢܐ ܐܘ ܟܬܒܐ ܩܕܝܫܐ ܥܡ ܐܘ ܣܘܟܠܝܕܐ. ܡܫܝܚܐ ܗܪܟܐ ܒܘ ܡܝܕܐ ܕܟܘ ܡܪܠܢ، بالأخص ܡܐ 3 ܗܠ 14. ܟܘ ܚܘܙܝܢܐ ܡܫܝܚܐ ܒܬܪ ܡܕ ܒܟܝ ܥܠ ܐܘܪܫܠܡ، ܘܟܡܬܚܨܪ ܥܠ ܐܘ ܚܪܘܝܕܐ ܕܘ ܗܝܟܠܐ ܘܕܘ قدس، ܗܢܘ ܕܗܘܝ 70 ܫܢ̈ܐ ܒܬܪ ܡܘ ܡܘܠܘܕܐ ܕܡܫܝܚܐ، ܐܝܢܐ ܩܕ ܡܪܠܗ ܠܐ ܟܚܘܙܝܬܘ ܗܪܟܐ ܟܠܗ ܐܡ ܕܘܢܢ ܐ ܒܢܝܘܢܢܝ ܟܠܗ، ܬܠܡܝ̈ܕܐ ܡܝ ܕܡܪܝ ܗܘܘ، ܗܪ ܟܚܘܙ ܡܢ ܒܢܝܘܢ̈ܐ ܫܦܝܪ̈ܐ ܘܥܠܘܝܐ ܘܗܘܟܐ ܗܘܟܐ، ܟܘܡܪ ܐܡܝܢ ܟܘܡܪܢܠܟܘܢ، ܠܐ ܟܡܛܪܘܝܐ ܗܪܟܐ ܟܐܦܐ ܥܠ ܟܐܦܐ ܕܠܐ ܢܦܠܐ. ܘܥܠ ܐܡ ܕܘܢ ܚܪ̈ܢܐ، طبعا ܗܪܟܐ ܐܘ ܚܘܪܒܐ ܕܐܘܪܫܠܡ، ܘܐܘ ܚܘܪܒܐ ܕܘ ܥܠܡܐ، ܘܐܘ ܚܘܪܒܐ ܕܝ ܘܠܝܐ ܘܕܝ ܚܪܝܬܐ ܕܘ ܥܠܡܐ، ܡܨܪܐ ܒܚܕܘܕܐ ܝܘ. ܐܝܢܐ ܩܕ ܐܡܪ ܠܗ ܠܐ ܡܕܘܢܢܝ، ܐܫܠܝܚ̈ܐ ܐܒܝܥܝ ܕܐܕܥܝ ܡܢ ܟܕܘܐ ܒܘ ܫܘܠܡܐ ܕܘ ܥܠܡܐ، ܒܝ ܚܪܝܬܐ ܕܘ ܥܠܡܐ ܡܢ ܟܕܘܐ، ܠܓܢ ܕܐܡܪ ܡܫܝܚܐ ܕܗܘܐ ܠܗ ܐܝܕܥܬܐ ܥܠ ܐܘ ܡܝܕܢܐ. ܒܣ ܡܫܝܚܐ ܗܪ ܟܐܡܪܝܕܢ، طبعا ܠܐ ܟܐܡܪ بالضبط ܡܢ ܟܘܐ، ܒܣ ܟܡܚܘܐ ܠܗ ܡܬܠ̈ܐ. ܟܡܚܘܐ ܠܗ ܕܡܝܢܐ ܟܕܘܐ ܩܪܒܐ، ܟܕܘܐ ܡܝܕܘܢܐ ܓܠܒܐ، ܟܢܦܩ ܒܝܗ ܕܓܘܠܐ، ܘܕܡܝ ܡܫܝܚܐ ܐܘܢܘܢܘ، ܘܟܡܛܥ ܠܓܠܒܐ. مثلا، ܡܢ ܒܝܗ ܕܓܘܠܢܝ ܘܡܢ ܡܠܦܘܢܐ ܕܓܘܠܐ ܘܐܢ ܒܝܗ ܕܝ ܟܕܐ ܘܒܘܬ ܟܚܘܙܝܢܢ ܦܘܠܘܣ ܫܠܝܚܐ ܣܠܗ ܒܝܗ ܐܓܪܬܝܕܐ ܕܩܘܪ̈ܢܬܘܝܐ ܕܬܪܬܝ، ܟܐܡܪ ܐܚܐ ܕܓܘܠܐ ܘܦܘܥܠܐ ܢܟܝܠܐ. ܐܚܘܢܘܢܐ ܕܓܘܠܐ ܘܦܘܥܠܐ ܟܬܐ ܢܟܠܘ، ܟܬܐ حيلة ܒܡܠܬܬܐ. ܠܝܬܘ ܚܝܠܘ ܕܘ ܫܪܪܘ ܒܡܠܬܬܐ، ܐܝܠܘ حيلة. ܥܠ ܐܬܐ، ܡܫܝܚܐ ܟܓܪܫ ܐܝܕܐ ܩܐ ܕܐ ܬܠܡܝܕ̈ܐ ܕܗܘܢ ܚܕܝܪ̈ܐ ܠܘ ܡܝܕܢܐ. ܒܣ ܗܢܐ لابد ܐܘ ܡܝܕܐ ܟܘܕܡܠܗ ܕܟܕܘܐ، لأنه ܗܢܐ ܐܘ ܡܝܕܐ ܕܟܬܝܘ ܪܒܝܛܘ ܡܨܪܘ ܒܝ ܛܝܒܘܬܐ ܐܠܗܝܬܐ، ܒܝ ܡܕܒܪܢܘܬܐ ܐܠܗܝܬܐ، ܐܘ ܥܠܡܐ ܕܟܬܠܗ ܫܘܪܝܐ ܘܟܬܠܗ ܫܘܠܡܐ، ܝܥܢܝ ܐܘ ܥܠܡܝܕܐ ܕܟܬܝܘ ܥܒܘܪܐ، ܟܬܠܗ ܫܘܪܝܐ ܘܟܬܠܗ ܫܘܠܡܐ، لابد ܐܘ ܫܘܪܝܢܐ ܕܡܫܪܐ ܒܗ ܘܕܙܐ ܠܦܘ ܫܘܠܡܐ. ܒܣ ܐܘ ܡܝܕܐ ܕܟܘܝ ܡܝܕܢܐ، ܡܫܝܚܐ ܟܡܚܣ ܠܢ، ܟܡܚܣ ܐ ܬܠܡܝܕ̈ܐ، ܟܡܚܣ ܐ ܡܗܝܡܢ̈ܐ، ܟܡܚܣ ܐܝ ܥܕܬܐ، ܐ ܟܗܢ̈ܐ، ܐ ܡܗܝܡܢ̈ܐ ܟܠܗ، ܕܗܘܝܢܐ ܚܕܝܪ̈ܐ، ܠܓܢ ܐܝܢܐ ܩܕ ܗܘܢ ܐ ܡܝܕܘܢܢܝ، ܐܝ ܗܝܡܢܘܬܝ ܡܢ ܕܠܐ ܢܩܨܘ، ܘܠܐ ܙܝܥܝܢܐ ܡܢ ܠܨܢܐ، ܠܐ ܙܝܥܝܢܐ ܡܢ ܕܝܩܬ، ܘܠܐ ܙܝܥܝܢܐ إنه ܐܝ ܚܘܒܐ ܕܓܠܒܐ ܩܕ ܩܝܪܐ، ܐܝ ܪܚܡܬ ܟܣܦܐ، ܪܚܡܬ ܕܗܒܐ، ܐ ܡܝܕܘܢܢܝ ܟܠܗ ܩܕ ܙܝܕܝ، ܟܕܐܢ ܝܩܝܪ̈ܬܐ ܛܝܡܝ̈ܬܐ، ܕܟܬܠܗ ܠܐ ܠܥܠܡܐ ܛܝܡܝ̈ܬܐ ܕܝ ܪܘܚܐ. ܥܠ ܐܬܐ ܟܐܡܪ ܗܢܝ ܟܠܗ ܟܕܘܢ، ܒܣ ܗܬܘ ܗܘܝܘ ܩܘܝ̈ܐ، ܗܬܘ ܗܘܝܘ ܡܗܝܡܢ̈ܐ، ܗܬܘ ܢܛܪܘ ܠܘ ܝܘܡܐ ܕܘ ܡܪܝܐ. ܐܝܢ. سيدنا، ܚܕ ܡܐ ܕܚܙܐ ܠܢ ܡܩܡ ܐܫܡܘ ܙܝܕ، ܩܪܐ ܠܘܟ ܠܐܢܐ ܐܬܘܬܐ ܘܕܫܡܥܝܢܢ ܡܢܘܟ ܢܩܘܬܐ ܡܪܢ ܝܫܘܥ ܡܫܝܚܐ ܐܡܪ ܗܘܐ ܠܬܠܡܝܕܝܕܗ ܠܐ ܙܝܥܘܬܘ، ܘܢܩܘܬܐ ܙܝܕ ܐܚܪܢܐ ܟܐܡܪ ܗܘܐ ܐܢ ܟܡܥܒܪ ܗܘܐ ܐܘܙܝܥܐ ܐܠܗ ܒܝܗ. ܡܢܝ ܐܘ ܡܝܕܐ ܕܐܒܥ ܡܡܛܐ ܠܗ، ܡܘ ܡܝܕܢܐ ܕܡܓܓܐ ܠܗ ܐܒܗ؟ ܩܡܝܬܐ ܟܘܕܡܠܢ ܡܫܝܚܐ ܟܐܡܪ، ܟܡܚܘܐ ܐ ܥܣܩܘܬܐ، ܟܡܚܘܐ ܐ ܩܪܒܐ، ܟܡܚܘܐ ܐ ܬܟܬܘܫܐ، ܟܡܚܘܐ ܐ ܥܣܩܘܬܐ ܐܘ ܠܨܢܐ ܟܠܗ ܕܟܕܘܬܢ ܥܠ ܦܘܬܐ ܕܝ ܥܕܬܐ، ܘܒܕܠܗ ܡܐ ܫܠܝܚ̈ܐ، ܥܡ ܐܘܪܕܘܦܝܐ ܕܐ ܫܠܝܚ̈ܐ، ܥܡ ܐܘܪܕܘܦܝܐ ܕܝ ܥܕܬܐ، ܘܗܘܟܐ، ܒܣ ܥܡ ܐܬܐ ܟܠܗ، ܗܢܝ ܟܠܗ ܟܕܘ ܬܐܡܪ، لابد ܗܘܢ، ܒܣ ܥܡ ܐܬܐ ܟܠܗ ܟܐܡܪ ܐܢܐ ܥܡܝܟܘܢ ܐܢܐ. ܠܐ ܙܝܥܝܬܘ، ܐܢܐ ܐܘ ܡܪܐ ܐܘ ܚܠܩܢܐ، ܐܢܐ ܕܐܬܝܢܐ ܕܡܚܠܨ ܠܝ ܥܠܡܐ، ܡܚܠܨ ܠܢܟܘ، ܘܟܬܠܝ ܐܘ ܚܝܠܢܐ ܕܡܥܘܢܢܟܘ ܕܗܘܝܢܐ ܥܡܝܟܘ. ܥܠ ܐܬܐ ܡܫܝܢ ܗܘܐ ܐܘ ܦܟܪܬܐ، ܘܒܘܠܬܐ ܕܗܘܝ ܢܝܚܐ، ܘܒܬܪ ܡܢܝ ܟܙܪܥ ܬܘܟܠܢܐ ܐܒܗ ܒܠܒܘܬܐ ܕܐ ܫܠܝܚ̈ܐ، ܘܒܬܪ ܟܐ طبعا ܕܝܕܢ ܣܬܐ. ܗܘܠ ܕܟܝܬܘ ܥܠܡܐ، ܗܘܠ ܕܟܝܬܘ ܥܕܬܐ، ܗܘܠ ܕܟܝܬܘ ܡܗܝܡܢ̈ܐ، ܐܚܢܢ ܣܬܐ ܐܘ ܡܝܕܐ ܕܐܡܪ ܠܗ ܠܐ ܫܠܝܚ̈ܐ ܡܪܢ، ܟܘܕܡܪ ܠܗ ܐܠܢ ܣܬܐ. ܡܝܕܝܢܐ ܐ ܡܝܠܐ ܕܐܡܪ ܠܗ ܠܐ ܫܠܝܚ̈ܐ، ܡܝܕܝܢܐ ܐܠܢ ܣܬܐ، ܡܝܕܝܢܐ ܐܝ ܚܘܒܐ ܕܡܫܝܚܐ، ܡܝܕܝܢܐ ܐܘ ܬܘܟܠܢܐ ܕܥܢ ܡܫܝܚܐ، ܟܘܕ ܫܝܢܐ ܒܠܒܘܬܝܕܢ، ܘܠܐ ܡܝ ܕܘܕܝܢܐ، ܠܐ ܡܝ ܫܘܫܝܢܐ ܝܥܢܝ. ܘܠܐ قلق ܒܠܒܘܬܝܕܢ، ܘقلق، ܘܗܢܐ، ܘܡܬܠܐ ܕܘ ܐܝ ܐܘܬܐ ܕܝ ܙܘܥܬܘܝܐ. ܐܚܢܢ ܟܠܙܡ ܠܐ ܙܝܥܝܢܐ، لأنه ܡܫܝܚܐ ܥܡܝܢܐ. ܘܐܝܢܐ ܩܕ ܡܫܓܫ ܠܒܝܢܐ معناته ܠܐ ܟܡܚܣܝܢܐ ܡܫܝܚܐ ܕܟܬܝܘ ܥܡܝܢܐ. مادام ܡܫܝܚܐ ܥܡܝܢܐ ܝܘ، ܐܝܢܐ ܩܕ ܗܘܝ ܐܘܠܨܢܐ ܓܠܒܐ ܣܬܐ ܟܠܙܡ ܐܚܢܢ ܠܐ ܙܝܥܝܢܐ، ܘܕܕܥܝܢܐ ܡܫܝܚܐ ܗܝ ܟܡܕܒܪ ܐ ܚܝܕܢ، ܘܗܝ ܝܘ ܕܟܡܕܒܪ ܐܝ ܥܕܬܝܕܗ ܒܘ ܙܒܢܢܐ ܕܟܬܝܘ ܥܒܘܪܐ ܕܐ ܐܘܠܨܢܐ ܘܕܐ ܥܘܩܘܬܐ. ܘܐܡܪ ܠܗ ܠܢ، ܐܡܪ لابد ܗܢܝ ܕܗܘܢ. ܟܕܘܐ ܩܪܒܐ، ܟܕܘܐ ܫܡܘܥܐ ܕܩܪܒܐ، ܟܕܘܐ ܬܟܬܘܫܐ، ܟܕܘܐ ܐܘܠܨܢܐ. ܒܣ ܗܢܝ ܟܥܒܪܝ ܥܠ ܐܝ ܡܕܪܟܘܢܘܬܝܕܢ. لأنه ܟܝܬܘ ܥܠܡܐ ܥܒܘܪܐ، ܐܠܗܐ ܚܠܩ ܠܗ ܐ ܥܠܡܐ ܟܠܗ، ܘܒܬܪ ܚܠܩ ܠܗ ܒܪܢܫܐ ܕܚܝܪ. ܝܥܢܝ ܕܗܘܐ ܐܘ ܡܪܐ ܕܐ ܡܕܢܐ ܐܢܝ. ܐܚܢܐ ܣܝܡܝܢܐ ܐܘ ܡܕܐ ܟܕܝܘ تدبير، ܒܘ أخلاق ܕܘ ܦܠܚܘܢܝܕܢ، ܡܝܕܝܢܐ ܐܘ تدبير ܕܝܕܢ، ܗܘܝܢܐ ܡܪܐ ܪܘܚܝܢܐ، ܐܝܕܐ ܒܢܝܢܐ ܕܒܝܬܘܝܘ، ܐܘ ܒܢܝܢܐ ܕܝ ܪܘܚܘܝܘ، ܕܘ ܦܟܪܝܘ، ܗܘܝܢܐ ܡܪܐ، ܘܒܬܪ ܐܘ ܡܕܐ ܕܟܘܐ ܒܘ ܥܠܡܐ، ܒܒܪܝܬܐ، ܩܪܒܐ ܘܡܕܢ̈ܐ ܐܚܪ̈ܢܐ ܕܟܐ ܦܝܬܝ ܥܠ ܐܝ ܡܕܪܟܢܘܬܝܕܢ ܐܝ ܐܢܫܘܬܐ، ܗܕܟ ܛܪܝܢܐ ܠܗ ܥܠ ܐܠܗܐ ܕܟܕܝܘ ܐܘ ܡܪܐ ܕܘ ܡܕܢܐ. ܘܗܝܐ ܘܒܣ ܟܘܕܥ ܐܘ ܕܥܬܝܕ، ܘܗܝܐ ܘܒܣ ܟܘܕܥ ܐܘ ܚܝܠܐ ܕܘ ܡܕܢܐ. ܟܠ ܡܕܐ ܓܕܝܘ. ܐܝܢ سيدنا ܒܫܪܐ ܟܕ ܡܕܡܘܠܘܟ إنه ܗܝܐ ܡܘܠܗ ܓܕ ܗܘܐ ܟܐܒܐ، ܓܕ ܗܘܐ ܩܪܒܐ ܘܙܠܙܠܐ ܣܬܐ. ܐܠܐ ܟܠܢ ܩܝܢܐ ܩܕ ܟܡܐ ܚܬܠܢ ܒܢܣܝܘܢܐ ܒتجربة ܗܝܐ ܟܘܐ ܐܥܡܢ ܒܢܣܝܘܢܢܝ ܟܠܗ، ܒܬܓܪܒܢܝ ܟܠܗ، ܟܐ ܣܡܚ ܐܦܐ، ܒܣ ܒܥܝܢܝ ܙܒܢܐ ܙܕܐ ܟܡܥܕܪ ܠܢ ܐܦܐ. لأنه ܗܢܝ ܟܝܢܐܝܬ، ܐܝ ܐܪܥܐ ܟܡܗܠܟܐ ܟܝܢܐܝܬ. ܐܡ ܡܕܢܢܝ ܥܡ ܟܝܢܐ ܕܝ ܐܪܥܢܐ. ܒܣ ܚܕ ܡܕܐ، ܐܚܢܐ ܟܘܕ ܒܢܝ̈ܢܫܐ، ܟܘܕ ܡܠܗ ܐܠܗܐ ܗܘܠܗ ܠܢ ܕܡܢ ܡܣܠܡ ܠܗ ܠܢ ܟܟܪܐ، ܕܗܘܝܢܐ ܠܗ ܡܪܐ، ܟܘܕ ܟܬܠܢ ܚܝܠܐ. ܘܟܝܬܐ ܡܕܢܐ ܐܝܢܐ ܟܕ ܟܐ ܥܒܪܝ ܐܘ ܚܝܠܝܕܢ، ܛܪܝܢܐ ܠܗ ܥܠ ܐܠܗܐ. ܐܝܢ سيدنا. سيدنا، ܒܐܬܘܬܐ ܕܩܪܝܐ ܠܘܟ ܣܬܝ ܐܬܘܬܐ ܕ13 ܘܕ14، ܡܘܪܠܗ ܗܘܐ إنه ܘܟܡܟܪܙ ܗܘܐ ܐܝ ܣܒܪܬܐ ܕܝ ܡܠܟܘܬܐ ܒܘ ܥܠܡܐ ܟܠܗ، ܠܝ ܣܗܕܘܬܐ ܕܥܡܐ ܟܠܗ. ܡܢ ܗܘ ܡܕܐ ܕܐܒܥ ܡܡܛܐ ܠܗ ܡܝ ܟܪܘܙܘܬܐ ܫܦܩܢܐ ܕܝ ܡܠܟܘܬܐ، ܘܡܢܝܘ ܐܝ ܚܪܝܬܐ ܕܘ ܡܕܢܐ. ܐܝܢ. ܝܥܢܝ ܒܝ ܟܪܘܙܘܬܐ، ܒܝ ܣܒܪܬܐ ܕܝ ܡܠܟܘܬܐ، ܟܐ ܒܐ ܐܘ ܣܘܟܠܐ، ܟܡܠܗ ܒܘ عربي، ܡܫܕܪܢܘܬܐ ܒܘ ܣܘܪܝܐ ܟܡܝܢܐ ܠܗ، ܘܫܠܝܚܘܬܐ، إرساليات. مثلا ܟܘܐ ܠܢ ܗܫ محدودة، ܐܝܕܐ ܒܬܠܝܦܘܢܝܘ، ܐܝܕܐ ܒܡܕܢ̈ܐ ܐܚܪ̈ܢܐ، اتصالات ܐܣܘܪ̈ܐ، ܒܘ ܥܠܡܐ ܟܠܗ. ܘܗܢܐ ܡܢ ܓܡܚܘܐ، ܐܝ ܣܒܪܬܐ ܕܡܫܝܚܐ ܓܕ ܡܦܪܣܐ ܒܘ ܫܟܠܢܐ ܟܠܝܢܐ ܓܕ ܫܡܥܝܢܐ ܠܗ. ܘܟܠܝܢܐ ܓܕ ܝܕܥܝܢܐ ܓܕ ܡܩܕܡܐ ܐܝ ܡܠܟܘܬܐ ܕܐܠܗܐ. ܗܪܟܐ، ܒܘܣܛܐ ܕܘ ܚܝܠܐ، ܕܘ ܡܥܒܕܢܘܬܐ، ܕܘ تأثير ܕܘ ܪܘܚܐ ܩܕܝܫܐ ܒܝ ܥܕܬܐ، ܟܠ ܐܢܫܐ ܒܫܟܠ ܟܡܫܝܢ ܠܒܗ ܡܠܘܓܠ، ܘܟܐ ܫܡܥ، ܘܟܐ ܩܪܐ، ܘܟܐ ܐܡܪ: ܬܐܠܘܟ ܝܐ ܡܪܝܐ. ܟܘܕ ܟܬܝܘ ܟܬܝܒܐ ܒܘ ܓܠܝܢܐ، ܟܐ ܟܕܐ ܟܐ ܐܡܪ: ܪܘܚܐ ܘܟܠܬܐ ܐܡܪܝܢ ܬܐ. ܐܘ ܪܘܚܐ ܘܐܝ ܟܠܐ ܟܡܝ ܬܐ. ܘܗܘ ܕܫܡܥ ܡܝܡܪ ܬܐ. ܘܗܘ ܕܟܐ ܫܡܥ ܛܪܐܡܪ ܬܐܠܘܟ. ܘܗܘ ܕܨܗܐ، ܘܗܘ ܕܟܬܝܘ ܨܗܝܐ، ܢܝܬܐ ܛܪܦܐ، ܘܗܘ ܕܨܒܐ، ܢܣܒ ܡܝܐ ܕܚܝ̈ܐ ܡܓܢ. ܘܗܘ ܕܟܒܥ، ܓܡܘܝܕ ܐܡ ܡܝܐ ܕܚܝ̈ܐ ܕܠܐ ܐܓܪܐ، ܡܓܢ ܝܥܢܝ بلاش. ܐܘ ܓܠܝܢܐ 22:17. ܐܝܢ سيدي. ܘܐܝ ܣܒܪܬܐ ܕܝ ܡܠܟܘܬܐ ܓܕ ܡܟܪܙܐ ܒܟܠܗ ܐܘ ܥܠܡܐ، ܠܝ ܣܗܕܘܬܐ ܕܟܠܗ ܥܡܐ. ܝܥܢܝ ܟܠܗ ܥܡܐ ܓܕ ܫܡܥܝ ܥܠ ܐܝ ܡܠܟܘܬܐ ܕܫܡܝܐ. بالرغم ܥܡ ܟܠܗ ܐܢ ܢܣܝܘܢ̈ܐ ܘܐܥܩܬܐ ܕܟܐܬܢ ܡܘ ܒܝܫܐ ܥܠ ܒܢܝ̈ܢܫܐ، ܐܠܐ ܐܝ ܣܒܪܬܐ ܒܥܝܢܝ ܙܒܢܐ ܓܕ ܡܛܝܐ ܠܟܠܗ ܥܡܐ. ولو ܡܢܝܢܐ ܪܒܐ ܩܛܘܥܐ، ܟܘܕ ܡܠܗ ܡܫܝܚܐ. ܐܠܐ ܐܝ ܥܕܬܐ، ܐܝ ܟܠܬܐ ܕܡܫܝܚܐ ܝܘ، ܘܡܫܝܚܐ ܗܝܐ ܝܘ ܐܘ ܚܬܢܐ ܕܝ ܥܕܬܐ، ܘܗܝܐ ܝܘ ܓܕܘܝܐ ܡܪܐ ܠܝ ܥܕܬܐ. ܘܠܐ ܬܦܘܫ ܐܫܡܘܣܬܐ، ܟܕܘ ܫܘܕܘܝܕܐ ܕܠܐ ܫܠܝܚ̈ܐ، ܘܕܠܟܠܝܢܐ ܓܘܢܘܝܬ، ܐܡܪ ܠܗ ܘܐܡܪ ܠܗ: ܘܡܪܙܘܟܘ ܡܬܠܡܕܘ ܟܠܗ ܥܡܐ ܘܡܥܡܕܢ ܠܗ ܒܘܫܡܐ ܕܘ ܐܒܐ ܘܕܘ ܒܪܐ ܘܕܘ ܪܘܚܐ ܩܕܝܫܐ. ܘܡܘܠܦܢ ܠܗ ܕܢܛܪܝ ܟܠ ܡܕܐ ܕܡܒܨܝ ܠܠܟܘ. ܘܟܠܐ ܐܢܐ ܥܡܝܟܘܢܐ ܟܠܗ ܐܝܘܡܬܐ ܗܠܘ ܫܘܠܡܐ ܕܘ ܥܠܡܐ. ܗܢܐ ܡܬܝ ܟܐ ܟܬܒ 28، 19 ܘ20. ܗܢܐ guarantee ܝܘ ܐܠܢ ܠܝ ܥܕܬܐ، ܠܐ ܡܗܝܡܢ̈ܐ، ܠܐ ܟܗܢ̈ܐ، ܟܠܝܢܐ ܓܘܢܐ ܕܟܘܕ ܥܕܬܐ، إنه ܡܫܝܚܐ ܗܠ ܚܪܝܬܐ، ܗܠ ܡܬܝܬܝܕܗ ܕܬܪܬܐ، ܥܡ ܥܕܬܝܕܗ ܘأبداً ܠܐ ܟܛܪܐ ܡܝ ܥܕܬܝܕܗ. ܐܝܢ سيدنا. سيدنا، ܟܕ ܡܩܡ ܐܫܡܐ ܕܡܪܠܢ ܒܘ ܡܡܠܝܕܢ إنه ܐܠܗܐ ܟܐ ܛܪܐ ܡܕܢܢܝ ܟܠܗ ܐܘܢ، ܘܒܝ ܐܬܘܬܐ ܕܩܪܝܐ ܠܘܟ ܣܬܐ، ܟܬܘܒܐ إنه ܗܝܐ ܟܐ ܣܡܚ ܘܟܐ ܛܪܐ ܐܡܐ ܕܢܢܝ ܕܬܘܢ. ܟܝܒܘܟ ܐܡܬܠܢ ܩܝ ܐܠܗܐ ܟܐ ܣܡܚ ܒܥܩܬܐ، ܒܟܐܒܐ، ܒܙܠܙܠܐ؟ ܟܘܕ ܡܠܢ ܐܘ ܥܠܡܐ ܚܠܝܩܐ ܝܐ ܡܐ ܐܠܗܐ، ܒܡܕܪܟܢܘܬܝܕܐ ܐܝ ܐܠܗܝܬܐ. ܐܚܢܐ ܡܝܕܐ ܕܟܐ ܦܝܕ ܐܥܠܝܢܐ. ܒܣ ܐܚܢܐ ܒܢܝ̈ܢܫܐ ܡܚܕ̈ܐ ܝܢܐ. ܟܬܠܢ ܗܘܢܐ، ܟܬܠܢ ܚܟܡܬܐ ܡܚܕܬܐ. ܝܥܢܝ ܟܬܠܢ ܬܚܘܡܐ حسب ܕܝ ܡܕܪܟܢܘܬܐ ܘܐܠܗܝܬܐ. ܐܡܐ ܕܢܢܝ ܟܝܢܐܝܬ ܟܡܗܠܟܝ، ܒܪܝܬܐ ܟܝܢܐܝܬ ܟܡܗܠܟܐ، ܒܘ ܟܝܢܐ ܕܒܪܝܬܐ، ܐܘ ܕܒܪܝܘܬܐ. ܟܘܕ ܩܪܝܠܢ ܗܪܟܐ ܟܝܬܘ زلزالات، ܟܝܬܘ ܩܪ̈ܒܐ، ܟܝܬܘ ܚܪ̈ܒܝܐ، ܘܟܝܬܘ ܗܢܝ ܟܠܗ ܡܝܕܐ ܕܟܬܢ ܪܒܝܛܐ ܡܨܪܐ ܒܝ ܬܪܡܝܬܐ ܕܝ ܡܕܒܪܢܘܬܐ ܐܠܗܝܬܐ. طبعا ܐܠܗܐ دائما ܥܡ ܐܘ ܒܪܢܫܐ ܬܪܝܨܐ ܝܐ، ܙܕܝܩܐ ܝܐ، ܘܥܡ ܐܘ ܒܪܢܫܐ ܕܟܒܥܕ ܡܗܠܟ ܐܥܡܗ ܝܐ. ܒܣ ܥܡܬܐ ܟܠܗ ܐܘ ܒܝܫܘܣܬܐ ܟܬܠܗ ܐܘ ܡܝܕܐ ܕܟܐ ܣܘܝܢ ܒܒܪܝܬܐ. مثلا ܟܝܬܘ حرب، ܟܝܬܘ ܩܪܒܐ ܒܝܢ ܐܝ ܛܒܬܐ ܘܠܝ ܒܝܫܬܐ. ܐܝ ܛܒܬܐ، ܐܠܗܐ ܒܝ عناية ܒܝ ܛܝܒܘܬܝܕܐ ܟܘܝܠܢ ܡܪܐ، ܒܝ ܥܝܢܐ ܡܪܚܡܢܘܬܝܕܐ، ܘܡܓܒ ܐܚܪܢܐ ܟܐ ܛܪܐ ܐܡܐ ܕܢ̈ܐ ܕܟܡܗܠܟܝ ܟܝܢܐܝܬ ܒܒܪܝܬܐ ܘܐܡܐ ܕܢܢܝ. ܐܢܐ ܩܐ ܒܘ ܚܒܪܐ ܕܨܠܘܗܐ، ܗܢܝ ܟܠܗ ܟܡܗܠܟܝ ܒܝ ܡܪܕܝܬܬܐ، ܒܘ ܗܠܟܬܐ، ܘܟܝܢܝܐ ܒܘ ܥܠܡܢܐ ܕܟܬܝܐ ܥܒܘܪܐ. ܐܝܢ، سيدنا، ܬܘܒܣܬܐ ܒܝ ܐܬܘܬܐ ܕ32، ܐܢ ܐܘ ܡܬܝܐ ܕܡܪܢ ܝܫܘܥ ܡܫܝܚܐ ܟܐ ܕܡܐ ܠܝ ܣܥܬܐ ܕܬܝܢܐ. ܩܝ ܡܢܩܐ ܠܗ ܐܝ ܣܥܬܐ ܕܬܝܢܐ ܘܠܐ ܡܕܢ̈ܐ ܐܚܪ̈ܢܐ؟ ܐܝܢ، ܟܬܠܢ ܟܘܕ ܥܕܬܐ ܒܒܪܝܬܐ ܫܟܠܬ ܫܟܠܬ ܐܝܠܢ̈ܐ. ܟܝܬܘ ܐܝܠܢ̈ܐ دائما ܝܪ̈ܘܩܐ ܝܢܐ. ܟܝܬܘ ܐܝܠܢ̈ܐ ܟܐ ܦܪܥܝ، ܟܐ ܪܘܟܝ ܣܘܟܬܐ، ܟܐ ܒܢܦܝܪܐ، ܟܐ ܒܢܛܪܦܐ ܫܘܒܩܢܐ، ܟܐ ܒܢܛܪܦܐ ܚܝܦܐ. ܟܡܝܢܢܐ ܒܚܝܪܐܝܬ ܘܠܩܝܫܐܝܬ. مثلا ܐܘ ܠܘܙܐ مثلا، ܟܬܠܢ ܐܚܢܐ ܒܘܬܪܝܕܢ ܠܘܙܐ ܓܠܒܐ. ܥܘܠ ܕܟܡܫܪܐ ܕܡܝܢܐ ܐܘ ܫܘܚܠܦܐ ܕܪܒܝܥܐ، ܟܡܫܪܢ ܐܣܘܟܝܕܐ ܕܪܘܟܝ ܘܟܐ ܡܢܛܪܦܬܐ ܐܒܝܒܘܢܬܐ، ܐܘܪܕܬܐ، ܘܗܘܟܐ ܟܐ ܒܢܦܝܪܐ. ܒܣ ܐܘ ܐܝܠܢܐ ܕܬܝܢܐ، ܕܗܝܬܘ ܕܟܡܝܢܐ ܠܗ ܒܘ ܟܬܒܢܝܐ، ܗܢܐ ܡܐ ܐܝܠܢܐ ܝܐ ܕܟܐ ܦܬܚܝ، ܟܐ ܡܢܛܪܦܬܐ ܠܩܝܫܐܝܬ، ܝܥܢܝ ܡܐܚܪܐ. ܘܩܝܐ ܡܫܝܚܐ ܐܘ ܡܪܝܕܢ ܡܪܠܗ ܡܡܛܐ ܠܗ ܐܘ ܡܬܠܐ ܕܬܝܢܐ، ܘܡܫܝܚܐ ܐܘ ܡܪܝܕܢ ܠܐ ܡܪܠܗ ܡܝܕܐ ܕܠܝܬܠܗ ܣܘܟܠܐ ܥܡܝܩܐ ܘܪܘܚܢܝܐ. ܗܢܐ ܝܐ. ܐܝܢ سيدنا. ܡܕܥܝܢܐ ܥܠ ܐܘ ܐܝܠܢܐ ܕܬܝܢܐ، ܕܡܡܛܐ ܠܗ ܡܪܢ ܒܘ ܡܬܢܐ، ܒܝ ܡܬܝܬܝܕܐ، ܘܡܢܝܐ ܐܝ ܕܝܠܝܬܐ ܕܐܘ ܐܝܠܢܐ ܕܬܝܢܐ. ܐܘ ܐܝܠܢܐ ܕܬܝܢܐ ܦܪܝܫܐ ܝܐ ܒܝ ܕܝܠܝܬܝܕܐ، ܒخصوصية ܕܝܕܐ، ܡܚܒܪܢܝܕܐ. ܘܗܪܟܐ ܟܐ ܚܙܝܢܐ ܐܝܠܢ̈ܐ ܓܠܒܐ ܦܬܚܐ ܚܝܦܐ، ܘܦܝܕ ܐܘ ܙܒܢܬܐ، ܒܣ ܐܘ ܐܝܠܢܐ ܕܬܝܢܐ ܡܥܘܩܐ ܟܐ ܦܬܚ ܘܟܐ ܒܐ ܐܛܪܦܝܕܐ. ܡܫܝܚܐ ܡܢܩܐ ܠܗ ܐܝ ܬܝܢܐ، ܦܝܕ ܟܐ ܒܐ ܐܛܪܦܝܕܐ ܒܘ ܙܒܢܐ ܕܟܬܝܐ ܩܪܝܒܐ ܠܘ ܩܝܛܐ. ܝܥܢܝ، ܐܘ ܩܝܛܐ ܡܢܝܐ مثلا ܒܘ ܟܬܒܐ ܩܕܝܫܐ، ܒܘ ܣܘܟܠܐ ܕܘ ܟܬܒܐ ܩܕܝܫܐ. ܐܘ ܩܝܛܐ، ܝܥܢܝ ܐܘ ܙܒܢܐ ܕܚܨܕܐ ܝܐ. ܘܐܘ ܙܒܢܐ ܕܚܨܕܐ ܒܘ ܟܬܒܐ ܩܕܝܫܐ، ܟܡܐ ܐܘ ܪܡܙܐ ܝܐ ܕܘ ܕܝܢܐ، ܕܘ حكم ܓܘܢܝܐ، ܒܚܪܝܬܐ ܕܙܒܢܐ ܝܐ. ܘܐܝ ܡܬܚܙܝܢܘܬܐ، ܝܥܢܝ ܐܝ ܚܙܝܬܐ ܕܛܪܦܐ ܕܬܝܢܐ ܕܣܘܟܬܐ، ܡܥܢܝܬܐ ܟܐ ܚܙܝܢܐ ܠܗ ܒܫܪܐ، ܣܒܪܬܐ، ܕܘ ܫܘܠܡܐ، ܕܘ ܙܒܢܐ ܕܘ ܣܬܘܐ، ܘܕܝ ܡܬܝܬܐ ܕܘ ܩܝܛܐ. ܘܗܘܟܐ ܐܢܐ ܒܘܬ طبعا ܟܡܠܚܡܝ، ܟܝܬܘ ܡܢܝ ܟܐ ܩܪܝܢܐ ܕܡܝܢܐ ܦܘܫܘܩ ܐܘܢܓܠܝܘܢ ܕܐܒܘ ܡܬܝ المسكين، ܟܐܡܪ ܐܘ ܡܝܕܢܐ ܟܫܘܪܚ ܠܗ، ܟܐܡܪ ܐܘ ܡܬܠܢܐ، ܟܡܠܚܡܝܢܐ ܠܗ ܥܠ ܐܘ ܥܡܐ ܐܝܣܪܠܝܐ، ܕܟܬܝܐ ܐܘ ܐܝܠܢܐ ܕܬܝܢܐ، ܕܡܥܒܪ ܠܗ ܙܒܢܐ ܕ2000 ܐܫܢ̈ܐ ܕܘ ܣܬܘܐ ܩܫܝܐ، ܝܥܢܝ ܕܐ ܐܘܠܨܢ̈ܐ، ܕܐ ܩܪ̈ܘܒܐ، ܐܝ ܕܪܒܐ ܐܝ ولاية ܚܪܝ ܘܩܘܕܣ، ܐܝ ܕܪܒܐ ܥܡܐ ܡܕܠܐ ܥܒܪ ܠܐ ܢܣܝܘܢܐ ܘܡܒܪܒܙ ܒܒܪܝܬܐ ܟܠܗ. ܘܟܘܐ ܐܬܐ ܕܘ ܫܘܪܝܐ ܕܚܝ̈ܐ ܕܠܥܠܡ، ܒܘ ܙܒܢܐ ܚܪܝܐ، ܟܕ ܡܩܪܚ ܠܗ ܫܠܝܚܐ ܐܘ ܦܘܠܘܣ ܬܐ. ܟܩܪܝܢܐ ܦܘܠܘܣ ܫܠܝܚܐ ܒܐܓܪܬܝܕܐ ܕܠܪ̈ܗܘܡܝܐ 11:15. ܟܐܡܪ ܥܠ ܐܘ ܥܡܐ ܝܣܪܠܝܐ. ܟܐܡܪ ܐܝܕܐ ܐܢ ܓܪ ܡܣܬܠܝܢܘܬܗܘܢ ܬܪܥܘܬܐ ܠܥܠܡܐ ܗܘܬ، ܟܐܡܪ ܐܝܕܐ ܐܘ ܪܚܩܝܐ ܕܘ ܥܡܐ ܝܣܪܠܝܐ ܗܘܝ اتفاق ܠܥܠܡܐ، ܟܡܐ ܗܘ ܚܝܠܦܘܢܝܗܘܢ. ܝܥܢܝ اتفاق، ܝܥܢܝ ܐܚܢܢ ܕܡܩܒܠܢ ܡܫܝܚܐ ܕܗܘܝܢ ܥܡܗ. ܟܐܡܪ ܡܩܐ ܒܠܐܙܝܕ ܐܘ ܦܘܢܝܬܐ، ܐܘ ܕܥܘܪܬܐ. ܐܝܠܗ ܚܝ̈ܐ ܕܡܢ ܒܝܬ ܡܝ̈ܬܐ. ܟܡܐ ܗܘܐ ܐܘ ܩܝܛܐ ܒܘ ܙܒܢܐ ܚܪܝܐ، ܐܝܢܐ ܩܕ ܐܬܐ، ܐܝ ܕܪܒܐ ܒܕܥܪܝ ܠܚܝ̈ܐ ܕܠܥܠܡ، ܟܕ ܐܚܢܢ ܕܡܩܒܠܢ ܡܫܝܚܐ ܘܐܝ ܗܝܡܢܘܬܝܕܗ. ܣܝܕܢܐ، ܡܩܡ ܐܫܡܘܣܬܐ ܘܒܘ ܡܡܠܝܕܢ ܟܠܗ ܡܓܓܠܢ ܥܠ ܟܘܐ ܘܥܠ ܥܘܩܘܬܐ ܘܥܠ ܙܠܙܠܐ ܘܐܝܠܗ ܥܘܕܐ ܒܘ ܙܒܢܢܐ ܕܗܘܢ ܦܪܝܣܐ ܒܘ ܥܠܡܐ ܟܠܗ، ܡܢ ܐܒܥ ܡܪܢ ܐܘ ܐܝ ܕܪܒܐ ܟܠܙܡ ܐܚܢܢ ܡܛܝܒܝܢܐ ܠܘ ܡܬܝܐ ܕܡܪܢ ܝܫܘܥ ܡܫܝܚܐ، ܘܐܝܕܐ ܟܐ ܒܚܙܬܐ ܥܒܕܬܠܢ ܡܬܠܐ ܡܘ ܟܬܒܐ ܩܕܝܫܐ ܕܗܘܝܢܐ ܟܠܢܐ ܩܐ ܡܛܝܒܐ ܠܘ ܡܬܝܝܕܗ. ܐܝ، ܟܕ ܥܕܬܐ ܘܡܗܝܡܢ̈ܐ ܓܘܢܝܬ ܟܐ ܡܛܝܒܝܢܐ، ܐܚܢܢ ܥܝܪ̈ܐ ܘܒܕܩܐ ܒܘ ܡܝܕܐ ܕܟܐ ܡܠܦܠܢ، ܘܟܐ ܓܪܫܝ ܕܩܝܕܢ ܘܡܘܪܝܕܢ. ܒܘ ܚܘܡܣܢܝܕܢ، ܝܥܢܝ ܒܡܣܝܒܪܢܘܬܝܕܢ، ܕܠܐ ܢܣܝܘܢܐ ܘܐ ܥܘܩܘܬܐ ܒܗܝܡܢܘܬܐ ܘܬܘܟܠܢܐ ܕܐܥܠܐ، ܥܠ ܐܠܗܐ. ܘܟܐ ܪܕܝܢܐ، ܟܐ ܡܗܠܟܝܢܐ ܠܦܘܬ ܐܝ ܡܠܦܢܘܬܝܕܗ ܐܝ ܐܠܗܝܬܐ، ܒܚܟܡܐ ܕܡܠܒܫܐ ܠܗ ܐܠܢ ܐܠܗܐ، ܘܢܨܝܒܐ ܠܗ ܒܘ ܟܝܢܝܕܢ ܐܘ ܢܫܝܐ، ܕܟܬܝܐ ܚܠܛܐ ܒܗܝܡܢܘܬܐ ܥܫܝܢܬܐ ܕܒܘ ܫܡܝܕܗ. ܟܐܡܪ ܡܫܝܚܐ ܘܡܘܪܝܕܢ، ܐܝܢܐ ܩܕ ܟܪܙ ܗܘܐ ܥܠ ܫܠܝܚ̈ܐ ܘܥܠ ܡܗܝܡܢ̈ܐ، ܟܐܡܪ ܐܝܢܐ ܕܫܡܥ ܐܡܝܠܝ ܘܣܘܝܡܗ، ܡܫܝܚܐ ܟܡܕܡܐ، ܝܥܢܝ ܐܘ ܡܗܝܡܢܐ ܘܓܒܪܐ ܐܘ ܝܬܐ، ܠܓܒܪܐ ܚܟܝܡܐ ܕܒܢܐ ܠܗ ܐܘ ܒܝܬܝܕܗ ܥܠ ܐܘ ܫܘܥܐ، ܥܠ ܐܘ ܫܝܢܐ. ܡܚܬ ܐܘ ܡܛܪܐ، ܐܬܢ ܐܢ ܢܗܪ̈ܘܬܐ، ܘܡܚܠܗ ܐܗ ܗܘܬ، ܘܡܚܠܗ ܒܘ ܒܝܬܘܐ ܘܠܐ ܢܦܠ. ܥܠ ܕܐܫ ܫܝܬܐ ܣܝܕܗ ܕܘ ܒܝܬܘܐ ܥܠ ܐܘ ܫܘܥܐ ܡܚܬܝܢܐ. ܘܟܠ ܕܫܡܥ ܐܡܝܠܝܕܝ ܗܢܝ ܘܠܐ ܣܡܗ، ܘܠܐ ܡܢܛܠܗ ܠܕܘܟܬܐ، ܟܐܡܪ ܟܫܒܗ ܠܓܒܪܐ ܣܟܠܐ، جاهل، ܕܒܢܐ ܠܗ ܐܘ ܒܝܬܝܕܗ ܥܠ ܐܘ ܚܘܠܐ، ܥܠ ܐܘ ܩܘܡ ܟܡܝܢܐ ܠܗ ܐܚܢܢ، ܥܠ ܐܘ رمل، ܘܢܚܬ ܐܘ ܡܛܪܐ، ܐܬܢ ܐܢ ܢܗܪ̈ܘܬܐ، ܘܡܚܠܗ ܐܗ ܗܘܬ، ܘܡܚܠܗ ܒܘ ܒܝܬܘܐ، ܘܢܦܠ ܘܗܘܝܐ ܐܝ ܢܦܠܬܝܕܗ ܪܒܬܐ. ܦܗܪܟܐ ܟܬܠܢ ܒܝܬܐ ܦܓܪܢܝܐ ܘܟܬܠܢ ܒܝܬܐ ܪܘܚܢܝܐ ܐܘ ܣܘܟܠܝܐ. ܐܝܢܐ ܩܕ ܒܢܝܢܐ ܐܘ ܒܝܬܝܕܢ ܥܠ ܐܘ رمل، ܥܠ ܐܘ ܚܘܠܐ، طبعا ܐܝܢܐ ܩܕ ܕܘܬܐ ܡܝ̈ܐ، ܕܘܬܐ ܗܘܬ، ܕܘܬܐ زلزال، ܟܕ ܗܘܝ، ܟܕ ܚܙܝܠܢ ܒܬܘܪܟܝܐ، ܒܣܘܪܝܐ، ܒܕܘܟܬ̈ܐ ܓܠܒܐ. ܐܝܢܐ ܩܕ ܐܝ ܫܝܬܐ ܣܬܐ ܕܘ ܒܝܬܐ ܕܠܘܝܐ ܥܫܢܬܐ، ܟܐ ܢܦܠ. ܒܗܘ ܚܨܬܐ ܐܘ ܒܪܢܫܐ، ܐܝܢܐ ܩܕ ܠܐ ܡܚܬ ܐܝ ܫܝܬܐ ܣܬܐ، ܐܝ ܫܝܬܐ ܣܬܝܕܗ ܕܝ ܪܘܚܐ، ܕܠܐ ܡܚܬ ܠܗ ܥܠ ܐܘ ܫܪܪܐ ܕܘ ܟܬܒܐ ܩܕܝܫܐ، ܥܠ ܐܘ ܫܪܪܐ، ܥܠ ܐܝ ܗܝܡܢܘܬܐ ܕܡܫܝܚܐ، ܐܝܢܐ ܩܕ ܐܬܐ ܥܘܩܘܬܐ، ܕܐܬܐ ܐܘܠܨܢ̈ܐ، ܕܐܬܐ ܙܘܥܬܐ ܐܥܠܝܢܐ، ܟܐ ܟܦܪܝܢܐ. ܠܐ؟ ܝܥܢܝ ܠܦܣ ܐܘ ܒܝܬܝܕܢ ܐܘ ܣܘܟܠܝܐ، ܐܘ ܪܘܚܢܝܐ، ܟܐ ܢܦܠ، ܟܕ ܟܐ ܢܦܠ ܐܘ ܒܝܬܐ ܦܓܪܢܝܐ. ܘܟܬܠܢ، مثلا، ܟܬܝܒܐ ܒܡܙܡܘܪܐ، ܟܐܡܪ ܠܐ ܢܥܡܪ ܥܡܘܟ ܒܝܫܐ. ܟܐܡܪ ܠܐ ܟܥܡܪ ܐܥܡܘܟ، ܟܐܡܪ ܠܐܠܗܐ، ܚܕ ܟܬܝܐ ܒܝܫܐ. ܘܠܐ ܢܩܘܡܘܢ ܫܒܗܪ̈ܢܐ ܩܕܡ ܥܝܢܝܟ. ܘܐܫ ܫܒܗܪ̈ܢܐ ܐܚܬܝܪ̈ܐ ܠܐ ܩܝܡܝ ܩܡ ܥܝܢܘܬܟ. ܝܥܢܝ ܠܐ ܩܝܡܝ ܩܡܘ حضور ܕܝܕܘܟ. ܣܢܝܬ ܠܟܠ ܥܒܕܝ ܫܘܩܪܐ. ܠܐܢ ܒܓܕܠܘܟ ܠܟܠ ܚܕ ܕܟܐ ܣܘܝܡ ظلم. ܝܥܢܝ ܫܘܩܪܐ، ܚܩܣܙܝܐ. ܟܐܡܪ ܝܘܝܠ، ܟܩܪܝܢܐ ܒܝܘܝܠ ܢܩܐ ܚܪܝܬܐ، ܟܐܡܪ ܩܕܡܘ ܕܕܠܚܬ ܐܪܥܐ. ܩܘܡܐ ܫܓܝܫܐ ܝܐ ܐܪܥܐ. ܘܙܘܥ ܫܡܝܐ، ܙܝܥ ܝܐ ܫܡܝܐ، ܡܚܪܟ ܝܐ ܫܡܝܐ. ܘܫܡܫܐ ܘܣܗܪܐ ܚܫܝܟ. ܘܐܝ ܫܡܫܐ ܘܣܗܪܐ ܠܐ ܟܘܒܢ ܐܘ ܒܗܪܬܗ، ܠܐ ܗܘܐ ܐܘ ܒܗܪܬܗ. ܘܥܪܒ ܢܘܗܪܐ ܕܟܘܟܒ̈ܐ. ܘܐܙܝܐ، ܥܪܒ، ܝܥܢܝ ܬܝܡ ܐܘ ܢܘܗܪܐ، ܬܠܐ ܐܘ ܢܘܗܪܐ ܕܟܘܟܒ̈ܐ، ܝܘܝܠ ܒ10. وطبعا ܐܢܐ ܟܘܝܐ ܦܘܢܘܝܐ ܕܐ ܫܒܘܥܐ، ܣܘ ܦܘܢܘܝܐ ܫܒܝܥܘܝܐ ܣܬܐ. ܐܝ ܕܪܒܐ ܟܡܙܝܕܝܢܐ ܐ ܛܦܨܢ̈ܐ، ܐ ܡܬܠܢ̈ܐ ܕܘ ܟܬܒܐ ܩܕܝܫܐ، ܠܓܢ ܐܚܢܢ ܟܘܕ ܡܗܝܡܢ̈ܐ ܟܘܕ ܥܕܬܐ، ܕܗܘܝܢܐ ܦܝܫܝܢܐ ܥܠ ܪܓܠܐ، ܘܕܗܘܝܢܐ ܥܫܝܢܐ ܩܡܐ ܥܘܩܘܬܐ، ܩܡܐ ܢܣܝܘܢܐ، ܘܩܡܐ ܙܠܙܠܐ ܕܟܘܝܐ ܒܘ ܥܠܡܢܐ، ܘܥܒܘܪܐ ܕܟܥܝܫܝܢܐ ܐܝܕܗ. ܟܚܕܪܝܢܐ ܒܙܒܢܢ̈ܐ ܥܣܩ̈ܐ، لأنه ܟܠܙܡ ܡܫܟܣܝܢܐ ܚܝ̈ܕܢ ܥܠ ܐܘ ܝܘܠܦܢܐ ܐܠܗܝܐ، ܥܠ ܐܝ ܚܘܒܐ ܕܡܫܝܚܐ. ܘܥܠ ܐܝ ܙܕܝܩܘܬܝܕܗ. ܘܟܪܚܩܝܢܐ ܡܝ ܣܝܓܬܐ ܕܘ ܕܗܒܐ ܘܕܘ ܡܠܐ. ܝܥܢܝ ܟܝܬܘ ܗܪܟܐ ܐܚܢܢ ܐܝܟ ܥܠܡܝ̈ܐ ܘܒܥܝܢܝ ܙܒܢܐ ܪܘܚܢܝ̈ܐ ܒܢܝ̈ܢܫܐ، ܘܒܪܢܫܐ ܪܘܚܢܝܐ، ܒܥܝܢܝ ܙܒܢܐ ܣܝܟܬ ܠܗ ܠܗܘܝ ܦܓܪܝܐ، ܦܓܪܢܝܐ. ܐܚܢܢ ܒܙܒܢܢ̈ܐ ܕܝܕܢ ܐܙܒܢܝ̈ܐ، ܒܚܝ̈ܕܢ ܐܙܒܢܝ̈ܐ، ܟܠܙܡ ܥܒܝܢܐ قرار ܒܝ ܣܝܓܬܝܕܢ. ܠܡܢ ܣܓܕܝܢܐ؟ ܣܓܕܝܢܐ ܠܐܠܗܐ، ܠܝ ܚܘܒܝܕܗ، ܠܘ ܟܬܒܐ ܩܕܝܫܝܕܗ، ܐܝ ܚܘܒܐ ܕܠܐ ܚܕܘܕܐ، ܐܘ ܣܓܕܝܢܐ ܠܘ ܕܗܒܐ ܘܠܘ ܣܝܡܐ، ܠܐ ܙܘܙ̈ܐ ܘܠܘ ܡܠܐ ܒܘ ܥܠܡܢܐ. ܟܩܪܐ ܠܗ ܡܫܝܚܐ، ܟܐܡܪ ܠܐ ܡܨܝܬܘ ܠܡܣܓܕ ܠܐܠܗܐ ܘܠܡܡܘܢܐ. ܟܝܬܘ ܬܪܝ ܡܪ̈ܘܬܐ، ܠܐ ܒܟܘ ܣܓܕܝܬܘ ܠܬܪܝ ܡܪ̈ܘܬܐ ܥܡ ܚܕܘܕܐ. ܦܐ ܐܠܐ ܚܕ ܓܪܚܡܝܢܐ، ܠܘ ܚܪܢܐ ܠܐ ܓܪܚܡܝܢܐ. ܐܚܢܢ ܐܝ ܚܘܒܝܕܢ ܠܐܠܗܐ ܝܘ، ܐܝ ܚܘܒܝܕܢ ܠܘ ܟܬܒܐ ܩܕܝܫܝܕܢ، ܐܝ ܚܘܒܝܕܢ ܕܠܐ ܚܕܘܕܐ ܝܘ، ܐܝ ܚܘܒܝܕܢ، ܐܝ ܡܬܥܕܪܢܘܬܝܕܢ، ܐܘ اتفاق ܕܝܕܢ ܕܥܡ ܚܕܘܕܐ، ܟܠܗ ܟܠܙܡ ܗܘܐ حسب ܕܡܝܠܗ ܘܕܐ ܦܩܕܢܐ ܕܡܫܝܚܐ ܕܡܚܘܐ ܠܗ ܠܢ. ܟܐܡܪ ܡܪܝ ܝܥܩܘܒ ܡܠܦܢܐ، ܡܕܠܝ ܝܘܚܐ ܟܡܐ ܒܬ̈ܐ ܡܢܗ ܕܟܬܢܐ ܕܟܚܝܨܝ ܠܘ ܣܝܘܡܝܕܢ ܕܐܕܝܘܡ. ܘܡܕܠܝ ܣܐ ܐܫܡܐ ܡܢ ܦܘܠܘܣ ܫܠܝܚܐ. ܟܐܡܪ ܡܪܝ ܝܥܩܘܒ ܕܣܪܘܓ ܐܘ ܡܠܦܢܐ ܕܝ ܥܕܬܐ. ܘܠܚܟܡܬܐ ܘܥܘܬܪܐ ܒܥܠܡܢ ܒܠܚܘܕ ܐܝܬ ܐܝܩܪܐ. ܟܐܡܪ ܒܘ ܥܠܡܝܕܢ ܒܠܚܘܕܐ ܟܝܬ ܐܝܩܪܐ ܠܡܢ؟ ܠܝ ܚܟܡܬܐ ܕܘ ܥܠܡܢܐ ܘܠܝ ܙܢܓܢܐ. ܠܘ ܥܘܬܪܐ ܝܥܢܝ. ܒܗܘ ܕܝܢ ܥܠܡܐ ܙܕܝܩܘܬܐ ܢܨܚܐ ܬܡܐ. ܟܐܡܪ ܐܠܐ ܒܘ ܥܠܡܐ ܓܢܨܚܐ، ܝܥܢܝ ܟܘܝܠܗ ܢܨܥܢܐ ܒܣ ܐܝ ܙܕܝܩܘܬܐ، ܝܥܢܝ ܐܝ ܬܪܝܨܘܬܐ. ܐܝܢܐ ܕܣܘܚܐ ܒܝܡܐ ܕܢܘܪܐ ܘܠܐ ܡܘܩܕ ܠܗ، ܣܓܝ ܚܟܝܡ ܕܝܕܥ ܢܨܚܐ ܫܠܗܐ ܒܝܬܐ. ܟܐܡܪ ܐܘ ܚܕ ܕܟܣܘܚܐ ܒܘ ܝܡܐ ܕܝ ܢܘܪܐ ܘܠܐ ܓܡܘܩܕ ܠܗ ܐܘ ܝܡܐ ܕܝ ܢܘܪܐ، ܝܥܢܝ ܐܝ ܢܘܪܐ ܠܐ ܓܡܘܩܕܐ ܠܗ، ܟܐܡܪ ܗܢܐ ܓܠܒܐ ܣܓܝ ܚܟܝܡܐ ܝܘ، ܥܠ ܕܟܝܕܥ ܐܝ ܕܪܒܐ ܓܠܒ ܐܝ ܫܠܗܐ ܒܝܬܐ، ܐܝ ܠܗܒܐ ܕܝ ܢܘܪܐ. ܐܝܢܐ ܕܥܠܩܡ ܢܗܘܐ ܝܪܬܐ ܒܝܬ ܡܠܟܘܬܐ، ܟܐܡܪ ܗܢܐ ܕܥܒܪ ܩܐܡ ܕܗܘܐ ܝܪܬܐ ܒܝܬ ܡܠܟܘܬܐ، ܒܡܠܟܘܬܐ، ܗܘ ܝܘ ܕܥܬܝܪ، ܥܘܬܪܐ ܕܫܪܝܪ ܘܡܠܐ ܛܘܒܐ. ܟܐܡܪ ܗܢܐ ܕܟܬ ܝܘ ܥܬܝܪܐ، ܥܘܬܪܐ ܕܟܬ ܝܘ ܫܪܝܪܐ ܘܡܠܝܐ ܛܘܒܐ. ܩܢܝ ܠܐܠܗܐ ܕܥܘܬܪܐ ܘܪܒܐ ܠܐ ܕܩܢܐ ܠܗ. ܟܐܡܪ ܡܟܣܒ ܐܠܗܐ ܥܠ ܕܟܬ ܝܘ ܥܘܬܪܐ ܪܒܐ ܠܐ ܡܬܟܘܒܐ ܠܗ. ܘܘܣܢܝ ܕܗܒܐ ܕܡܚܢܘܩܝܬܘ ܠܐ ܕܪܚܡ ܠܗ. ܟܐܡܪ ܠܐ ܪܚܡܬ ܐܘ ܕܗܒܐ ܥܠ ܕܟܬ ܝܘ ܡܚܢܘܩܝܬܐ، ܡܚܢܘܩܝܬܐ ܥܠ ܕܐܘ ܚܘܛܐ ܕܟܡܝܬܚ ܒܘ ܩܕܠܐ، ܐܝܢܐ ܩܕ ܟܥܕܡܝ ܐܘ ܒܪܢܫܐ. ܡܚܢܘܩܝܬܐ ܟܡܝܢܐ ܠܗ. ܟܐܡܪ ܣܢܝ ܐܘ ܕܗܒܐ ܕܟܬ ܝܘ ܡܚܢܘܩܝܬܐ، ܠܢܐ ܕܟܪܚܡ ܠܗ. ܐܝܢܐ ܕܙܪܥ ܡܫܟܚ ܕܝܢܗ ܘܚܕܐ ܠܩܘܒܠܗ. ܟܐܡܪ ܐܘ ܚܕ ܕܟܙܪܥ، ܟܡܝܬ ܐܘ ܐܓܪܝܕܗ، مقابل ܕܝܕܗ، ܘܐܝܢܐ ܕܠܐ ܙܪܥ، ܣܢܝܩܐ ܗܘܐ ܘܠܐ ܝܗܒܝ ܠܗ. ܐܘ ܚܕ ܕܠܐ ܟܙܪܥ، ܐܘ ܚܕ ܕܠܐ ܙܪܥ ܠܗ، ܝܥܢܝ ܕܠܐ ܦܠܚ ܠܗ، ܓܕܘܝܐ ܣܢܝܩܐ ܘܢܫܐ ܠܐ ܟܘܒܐ ܠܗ. ܟܕ ܟܚܙܝܢܐ ܒܘ ܡܬܠܐ مثلا ܕ11 ܒܬܘܠܘܬܐ، ܚܡܫ ܚܟܝܡܘܬܐ، ܚܡܫ ܣܟܠܘܬܐ. ܘܐܝܢܐ ܕܦܠܚ، ܟܐܡܪ ܐܘ ܚܕ ܕܦܠܚ، ܫܩܠ ܐܓܪܘ ܓܠܝܘܬܬܐ، ܓܡܝܬ ܐܘ ܐܓܪܝܕܗ ܒܦܬܘ ܓܠܝܬܐ. ܘܐܝܢܐ ܕܠܐ ܥܡܠ، ܗܘܚ ܒܢܢܐ ܠܒܪ ܫܘܕܐ ܝܠܗ. ܘܐܘ ܚܕ ܕܠܐ ܥܡܠ، ܕܠܐ ܬܥܒ، ܕܠܐ ܫܓܝܠܐ، ܓܕ ܗܘܚ ܒܢܢܐ، يعني تنبل، ܘܓܕ ܡܚܠܩܝ ܠܗ ܠܪܘܠ. ܘܐܝܢܐ ܕܠܐܝ ܘܫܩܠ ܝܘܩܪܗ ܕܝܘܡܐ ܚܘܡܐ، ܐܘ ܚܕ ܬܥܒ ܘܫܩܝܠܗ ܐܘ ܝܘܩܪܐ ܕܝܘܡܐ ܚܘܡܝܕܗ، ܗܘ ܩܘܥܐ ܝܠܗ ܠܡܪܗ ܐܓܪܗ ܕܬܘܒܗܘܐ ܝܠܗ، ܓܡܝܬ ܐܘ ܐܓܪܝܕܗ ܟܐܡܪ. ܘܐܝܢܐ ܕܘܣܬ ܪܒܘ ܐܥܦܝܢ ܡܬܦܢܐ ܝܠܗ، ܐܘ ܚܕ ܡܘܣܦ ܠܗ ܐܟ ܟܟܪ̈ܐ ܕܗܘܠܐ ܝܠܗ، ܐܝܢܐ ܩܕ ܡܫܝܚܐ ܟܐܡܪ ܥܠ ܐܟ ܟܟܪ̈ܐ، ܥܠ وزنات. ܕܡܘܣܦ ܠܗ ܪܒܘ ܐܥܦܝܢ ܡܬܦܢܐ ܝܠܗ، ܕܥܪܝܥ ܠܗ، ܘܐܝܢܐ ܕܠܐ ܝܒ، ܣܢܝܩܐ ܗܘܐ ܘܠܐ ܦܪܥܝܢ. ܐܘ ܚܕ ܕܠܘܠܗ، ܕܠܐ ܦܠܚ ܠܗ ܒܐܟ ܟܟܪ̈ܐ، ܓܕ ܗܘܐ ܣܢܝܩܐ ܘܢܫܐ ܠܐ ܟܦܪܥ ܠܗ ܡܕܐ. ܗܢܐ ܡܪܝ ܝܥܩܘܒ ܡܠܦܢܐ ܒܚܨܘܨ ܕܝܘܡܢܐ. ܘܦܘܠܘܣ ܫܠܝܚܐ ܟܐܡܪ. ܐܝ ܕܪܒܐ ܚܘܕܪܝܢܐ ܐܚܢܢ ܟܕ ܡܗܝܡܢ̈ܐ، ܕܟܢܛܪܝܢܐ ܐܝ ܡܐܬܝܬܐ ܕܡܫܝܚܐ ܒܗܝܡܢܘܬܐ ܘܒܥܝܢܝ ܙܒܢܐ ܐܚܢܢ ܦܝܫܝܢܐ ܥܫܝܢܐ ܒܘ ܝܠܦܢܐ ܡܫܝܚܝܐ. ܟܐܡܪ ܒܝ ܐܓܪܬܝܕܗ ܐܝ ܩܡܝܬܐ ܠܬܣܠܘܢܝܩܝ̈ܐ. ܡܛܠ ܕܗܘ ܡܪܢ ܦܘܩܕܢܐ ܘܡܪܝܕܢ ܦܘܩܕܢܐ، ܒܐܡܪܐ ܘܒܩܠܐ ܕܪܫ ܡܠܐܟ̈ܐ، ܘܒܘ ܩܠܐ ܕܪܫܐ ܕܡܠܐܟ̈ܐ، ܘܒܩܪܢܐ ܕܐܠܗܐ، ܩܪܢܐ ܒܪܙܢ ܘܩܪܢܐ ܕܐܠܗܐ، ܢܚܬ ܡܢ ܫܡܝܐ، ܓܕ ܢܚܬ ܡܢ ܫܡܝܐ ܡܪܝܕܢ، ܘܡܝ̈ܬܐ ܕܒܡܫܝܚܐ ܢܩܘܡܘܢ ܠܩܕܡ. ܐܡ ܡܝ̈ܬܐ ܕܡܝܬܝ ܗܘܘ ܒܫܡܐ ܕܡܫܝܚܐ، ܟܕ ܡܫܝܚܝ̈ܐ، ܘܒܦܘܩܕܢܝܕܗ ܩܝܡܝ ܩܡܝܬܐ، ܘܗܝܕܝܢ ܚܢܢ ܐܝܠܢ ܕܡܫܬܚܪܝܢܢ ܕܚܝܝܢܢ. ܒܬܪ ܐܚܢܢ ܗܢܝ ܕܡܐܚܪܝܢܐ ܘܟܥܝܫܝܢܐ ܒܒܪܝܬܐ، يعني ܒܘ ܝܘܡܐ ܚܪܘܝܐ ܟܐܡܪ. ܐܚܢܢ ܟܐܡܪ ܢܬܚܛܦ ܥܡܗܘܢ ܐܩ ܚܕܐ ܒܥܢܢ̈ܐ. ܐܚܢܢ ܣܓ ܡܝܡܕܝܢܐ ܥܡܝܗܝ، ܥܡ ܚܕ̈ܕܐ، ܥܠ ܥܝܒ̈ܐ، ܠܐܪܥܐ ܕܡܪܢ، ܠܕܪܒܐ ܕܡܪܢ، ܒܝܪ، ܒܗܘܐ. ܘܗܘܟܢܐ ܒܟܠ ܙܒܢ ܥܡ ܡܪܢ ܢܗܘܐ. ܘܗܘܟܐ ܒܟܠ ܙܒܢܐ ܓܕ ܗܘܝܢܐ ܥܡ ܡܪܢ. يعني ܓܡܚܘܐ ܒܘ ܝܘܡܐ ܚܪܘܝܐ ܐܝܢܐ ܩܕ ܐܬܐ ܡܫܝܚܐ، ܐܡ ܡܝ̈ܬܐ ܓܕ ܩܝܡܝ، ܘܗܢܝ ܕܫܘܢ ܕܗܘܢܐ ܥܡ ܡܫܝܚܐ، ܘܐܚܢܢ ܕܟܬ ܗܘܝܢܐ ܣܦ، ܕܫܘܝܢܐ ܕܗܘܝܢܐ ܥܡܗ، ܗܢܝ ܓܩܝܡܝ ܒܦܓܪ̈ܐ ܪܘܚܢܝ̈ܐ، ܠܐ ܗܘܠܢܝ̈ܐ، ܘܐܚܢܢ ܣܬܐ ܐܦ ܦܓܪ̈ܐ ܕܟܬܠܢ، ܕܟܬܢܐ ܠܒܝܫ̈ܐ، ܕܦܝܫܝ ܒܘ ܝܘܡܐ ܗܘ، ܓܕ ܡܝܚܠܦܝ، ܓܕ ܡܝܓܝܪܝ ܠܦܓܪ̈ܐ ܪ̈ܘܚܢܝܐ، ܘܗܘܟܐ ܓܕ ܗܘܝܢܐ ܟܐܡܪ ܥܡ ܡܫܝܚܐ، ܘܗܘܟܐ ܟܐ ܦܘܠܘܣ ܫܠܝܚܐ ܟܐܡܪ، ܗܘܘ ܗܘܟܝܠ ܡܒܝܝܢ ܚܕ ܠܚܕ ܡܠܗܘܠܗ. ܘܗܘܟܐ ܟܐܡܪ ܡܣܗܠܘ ܠܚܕ̈ܕܐ، ܒܡܠܢܝ ܠܓܢ ܕܦܝܫܝܬܘ ܥܡ ܡܫܝܚܐ ܒܘ ܝܘܡܝܕܗ ܐܘ ܚܪܘܝܐ، ܘܠܓܢ ܕܥܒܪܝܬܘ ܥܡܗ، ܕܗܘܝܬܘ ܥܡܗ ܒܡܠܟܘܬܐ ܕܫܡܝܐ. ܐܝܢ سيدنا، سيدنا ܡܦܬܠܢ ܙܒܢܐ ܥܡ ܚܕ̈ܕܐ ܘܒܡܠܬܐ ܚܪܝܬܐ ܘܒܟܪܝܐ ܟܝܒܘܟ ܐܡܬܠܢ ܡܢܝܐ ܐܝ ܐܓܪܬܐ ܐܘ ܐܘ ܡܕܐ ܕܟܠܙܡ ܝܠܦܝܢܐ ܠܗ ܐܚܢܢ ܡܐܨܚܐ ܚܢܝ ܐܘ ܡܘ ܡܡܠܠܐ ܕܡܓܓܠܢ. يعني ܩܪܝܠܢ ܐܘ ܟܬܒܐ ܩܕܝܫܐ، ܟܘܝ ܥܣܩܘܬܐ، ܟܘܝ ܐܘܠܨܢ̈ܐ، ܟܘܝ زلزالات، ܟܚܙܝܢܐ ܥܡ ܟܠ ܚܒܠ، ܘܓܠܒܐ ܡܝ̈ܬܐ ܗܘܝ، ܘܓܠܒܐ ܟܐܝܒ̈ܐ ܣܟܝܬܐ، ܘܗܢܝ ܕܚܠܝܨܝ ܕܐܠܗܐ ܕܥܒܠܗ ܚܘܠܡܢܐ ܘܫܝܢܐ ܓܘܝܐ ܘܒܪܘܝܐ. ܘܒܣ ܠܐ ܛܘܥܝܢܐ ܣܬܐ ܕܘܢܢܝ ܟܠ، ܒܣ ܐܚܢܢ ܚܕ ܡܕܐ ܟܬܠܢ ܣܒܪܐ، ܟܬܠܢ ܡܫܝܚܐ. ܟܡܗܝܡܢܝܢܐ ܕܟܬܝܐ ܐܘ ܡܪܐ ܕܝܥܝܬܐ، ܐܘ ܪܒܐ، ܐܘ ܚܬܢܐ ܕܝܥܝܬܐ. ܦܐ دائما ܟܠܙܡ ܛܠܒܝܢܐ ܐܘ ܥܘܕܪܢܝܕܗ، دائما ܗܘܝ ܥܡܝܢܐ. ܘܟܠܝܢܐ ܟܗܢ̈ܐ، ܡܫܡܫܢ̈ܐ ܘܥܡܐ ܡܗܝܡܢ̈ܐ، ܣܝܡܝܢܐ ܐܣܝܢܐ ܠܡܫܝܚܐ ܟܘܪܣܝܐ ܕܐܝܩܪܐ ܒܠܒܘܬܝܕܢ، ܕܝܬܒ ܥܠܝܗ، ܒܝܕ ܡܕܒܪ ܚܝܝܕܢ، ܒܙܒܢܢ̈ܐ ܕܟܬܢܐ ܥܣܩ̈ܐ ܘܠܐ ܛܘܥܝܢܐ ܐ ܥܣܩܘܬܐ ܓܕ ܐܬܢ ܥܠܝܢܐ. ܐܝܕܐ ܟܗܢ̈ܐ ܘܐܝܕܐ ܥܠܡܝ̈ܐ، ܐܝܕܐ ܒܝܥܝܬܐ ܐܘ ܠܪܘܠ ܒܝܥܝܬܐ. ܦܐ ܡܕܘܢܢܝ ܟܠܝܢܐ ܩܕ ܗܘܝܢܐ ܩܪܝܒܐ ܠܚܕ̈ܕܐ، ܩܪܝܒܐ ܠܡܫܝܚܐ، ܗܘܝܢܐ ܡܥܘܢܘܢܐ ܠܚܕ̈ܕܐ، ܟܝܒܠܢ ܥܠ ܚܕ̈ܕܐ، ܘܒܗܝܡܢܘܬܬܐ ܟܠܙܡ ܢܛܪܝܢܐ ܐܝ ܡܐܬܝܬܐ ܕܡܫܝܚܐ، ܟܠܙܡ ܕܕܥܝܢܐ ܐܘ ܥܘܠܡܢܐ ܘܥܘܒܘܪܝܐ، ܘܐܚܢܢ ܟܬܠܢ ܟܬܠܢ ܐܓܪܘ ܫܡܝܘܢܘ ܕܡܫܝܚܐ ܕܗܘܠܐ ܠܢ ܝܘܚܘܕ guarantee، ܐܢܘ ܕܗܘܝ ܐܥܡܝ ܥܬܝܕ̈ܐ ܐܥܡܝܢܐ، ܗܘܠ ܕܟܬܝܐ ܐܘ ܥܠܡܐ ܘܒܬܪ ܣܬܐ ܒܚܝܠܐ ܕܐܠܗܐ، ܐܝܢܐ ܩܕ ܫܘܝܢܐ ܟܠܝܢܐ ܥܡ ܚܕܘܕ̈ܐ ܕܐܝܩܪܐ ܥܬܝܕ̈ܐ، ܕܟܬܝܐ ܡܠܝܬܐ ܚܝ̈ܐ ܬܘܟܘ ܝܐ ܐܒܪ̈ܝܟܐ ܕܘ ܒܒܝ ܕܝܪܬܝ ܡܠܟܘܬܐ ܕܫܡܝܐ، ܐܝܢܐ ܩܝܘ ܟܠܙܡ ܠܐ ܙܝܥܝܢܐ، ܠܐ ܡܝ ܐܘܨܢ̈ܐ، ܠܐ ܡܝ ܥܘܩܘܬܐ، ܒܘܟܐ ܚܢܐ ܒܒܪܝܬܐ ܚܘܕ ܡܠܝ، ܡܣܗܠܝܢܐ ܠܚܕܘܕ̈ܐ ܚܘܕ ܡܠܐ ܦܘܠܘܣ ܫܠܝܚܐ ܕܟܬܒܠܗ ܠܬܣܠܘܢܝܩܝ̈ܐ. ܐܚܢܐ ܣܬܐ ܟܠܙܡ ܚܘܕ ܡܗܝܡܢ̈ܐ، ܣܗܠܝܢܐ ܚܕܘܕ̈ܐ، ܒܡܝܠܗ ܕܘ ܟܬܒܐ ܩܕܝܫܐ، ܘܗܘܟܐ ܩܘܝܢܐ ܥܡ ܚܕܘܕ̈ܐ. ܘܬܘܕܝ ܣܓܝ، ܬܘܕܝ غلبة، ܘܗܘܝܢܐ مشتاقين ܕܬܟܘ غلبة، إن شاء الله ܒܚܝܠܐ ܕܐܠܗܐ، ܘܬܪܥܐ ܡܦܬܚ، ܐܬܪܥܐ ܡܦܬܘܚܝ، ܒܝܢ ܐܢܐ ܐܬܪ̈ܘܬܐ ܬܘܪܟܝܐ ܘܣܘܪܝܐ ܘܙܝܪܝܢܐ ܚܕܘܕ̈ܐ، وإن شاء الله ܣܘܒܪܐ ܣܬܐ ܕܐܬܐ ܠܪܟܐ، ܐܬܐ ܠܛܘܪ ܥܒܕܝܢ، ܐܬܐ ܠܡܪܕܐ ܘܠܕܝܪܒܟܪ، ܒܚܝܠܐ ܕܐܠܗܐ، ܘܐܚܢܐ ܕܗܘܝ ܠܢ، ܕܗܘܝ ممكن ܙܝܪܝܢܐ ܠܟܘ ܬܡܐ ܒܩܡܫܠܘ، غلبة مشتاقين ܕܝ ܩܡܫܠܘܢܐ. ܘܗܠ ܕܝܕܢ، ܐܪܘܚ ܡܝܕܢ، ܐܝ ܥܬܝܕܢ، ܣܓܝ ܫܠܡܐ ܠܣܝܕܢܐ ܘܚܣܝܘ، ܠܟܗܢ̈ܐ، ܠܫܡܫ̈ܐ، ܠܥܠܡܝ̈ܐ، ܘܬܘܕܝ ܠܟܠܝܟܘ، ܟܘܫܘܪܐ ܡܨܠܚܢܘܬܐ ܠܟܠܝܟܘ، ܘܐܠܗܐ ܡܒܪܟ ܥܠܝܟܘ. ܬܘܕܝ ܣܓܝ ܣܝܕܢܐ ܐܠܘܟ ܣܬܐ، ܐܚܢܐ ܣܬܐ ܒܫܪܪܐ ܗܘܝܢܐ ܠܗܝܩܝ̈ܐ ܘܡܦܨܘܚܝܢܐ ܐܝܢܐ ܩܕ ܕܐܬܘܬܘ ܓܒܢ ܘܬܘܬܘ ܒܝܢܬܝܢܐ، ܟܡܝܢܐ ܠܟܘ ܒܫܝܢܐ ܘܒܫܠܡܐ، ܘܚܕ ܡܥܡܘܠܘܟ ܣܬܐ ܟܬܠܢ ܣܒܪܐ ܕܡܦܬܚ ܐܘ ܬܪܥܐ ܕܒܝܢܬܝܢܐ ܘܕܠܩܝܢܐ ܚܕܘܕ̈ܐ. ܬܘܕܝ ܣܓܝ، ܢܩܚܪܐ ܬܘܠܝ ܫܘܬܦܘܬܐ ܐܥܡܝܢܐ ܘܕܗܘܠܘܟ ܠܢ ܡܘܙܒܢܝܕܟ. ܬܘܕܝ ܣܓܝ. ܒܪܟ ܡܪܝ.